ยันตาจินลุนะอัญญะเตยาจินทุงณะลุงแท้โตฉิจิญโญสิชูกาถะสิชวยนุฏฐะเสอะโตเมตตาตุกกะไรโตอิอานุภาวะโตตะโกชิงโซอานุโภจังยะคามีไนล้วนโมบงมะโซหุทุงกงตะโกทูนะบะลุโตติ ဘိင်္ဂနံရူပသတ္တသတိဖုံဖုံကြောင့်ပဲဖွယ်သောအာယုံကိုနေဝတသင်ဒီမပြဝန်းကြကုန်ယံဟိစေဝအကျဉ်းမေတ္တာတုတ်ဆွေနှုံမြှောဖို့ပရိတ်တော်ကိုသာလင်အတံဒီတော်မပြင်းမရီလုံလာရှိသည်ဖြစ်၍ရတ္တိစာညှိ၌၎င်းဒီဝါစနေ၌၎င်းအနုယုံဇံတော်အကျဉ်းရင်ဖန်မှန်ယုအန္တရဆက်လျက်အိ သောတော်ဧကောတုတိသူကံမပင်မပံချမ်းချမ်းသာသာသူပတိအယဤဂိဉ္စီတစုံတစ်ခုသောဘာပံယုမဆိုးတောင်းမကောင်းသောအိမ်မက်ကိုနဘတ္တတိမမြင်မဲ့ဧဝမာတိကုနုပေတံဤသောစသောဝိသေသာကျေစုကုံအထူးနှင့်ပြည့်စုံသောဓမ္မရိကံထိုမေတ္တာတုတ်ရွှေနှုံမြဖို့ပရိတ်တော်ကို ဤသတင်းသုံးဘက်သမက်ကဘောင်းသူတော်ကောင်းတို့မယံငါတို့သည်ဗနာမသရမပြအနေမမမြတ်တရားကိုသဘွားအာယုံရွတ်ပန့်တော်စေကြပါကုန်စို့ကရဏီယမထကုသလေနာယံတံသံတံဗဒံအပိသမေသဇေကောဥစုသာသူစုသာသူအစောစန္ဒမှုတော်နတိမာနီ သံတုသကောသာသူကရောသာအပ္ပကိသောသာသံလဟုကဝုတ်တိသံတိန်တရောသာနိဘကောသာအမကဘောကုလေသနနုဂိတောနာသာခုဒါမသရေကိဉ္စီယေနဝိညုပရေဥပဝတိယောဒုက္ခိနောဝကေမိနောဝန္တုသဗ္ဗတန္တာဘဝန္တုဒုက္ခိတန္တာယေကေစီပန္နာဘုဒ္ဓတိတသဝါသဝရဝနဝတိသာ ဒီကဝါယေဝမဟာတမိတိမဟာရသကာနုကထူလာဒိဋ္ဌဝါယေဝအဒိဋ္ဌယေဝဒုရေဝသံတိအဝိဒုရေဘူတဝါသံဘဝေတိဝါသဗ္ဗသတ္တဘဝံတုတုခိတ္တံတံတံပြုခြင်းကင်းသဖြင့်အချင်းကသိဉ္ဇေသောအထသောယံဗဒံအကျံအသင်္ကတတနိဗ္ဗာန်မြတ်သည်အထိရှိပေ၏ ံဗရံထူအသင်္ကတတနိဗ္ဗာန်မြတ်ကိုအဘိသမစ္စလင်းသစ္စာကိုလက်ခထွန်းဖောက်သိမြင်သောအခြင်းကရောက်၍ဝိဟရိတုကာမေနာနှိသက်ရှင်လံဝံမြောက်ကြီးညိုနေတိုင်လိုသောအာထာကုသလေနာပိစုံပန်သံတရားအကျိုးနှစ်ပြားကိုလိမ်မာသောပိစုံပန်သံတရားအကျိုးနှစ်ပြား၌လိမ်မာသောအမျိုးသားသည် ကရဏီယံတစေငါးပါးဆိုလတံသောတရားကိုလေးစားသမှုအထုတ်ကျင့်ကြံခြင်းပြုအပ်ပေ၏။သေကောစလေးသစ္စာကိုလက်ခသိရမြင်မြန်ကြံခိုင်ခြင်းစွမ်းနိုင်သည်လီအန္တဖြစ်ရ၏။ဥစုစာကိုလိအဟုတ်နှုတ်လိမမမျိုးမပြဘဲယူသားဖြောက်မှတ်သည်လီအန္တဖြစ်ရ၏။သူဟုစုစာကိုယ်ကောင်းလိန်လီတဆန်းကြီးမြတ် ယံစီစိတ်မစောပဲသဘောမနှောယိုးမသည်လီအန္တဖြစ်ရ၏။သူဝသောစာပညာရှိများဆိုဆုံးမှစကားကိုမရှာမပယ်နာယူလွယ်သည်လီအန္တဖြစ်ရ၏။မူတုစာရွှေစပူရမြူညစ်စင်တအမှုနိုင်ခန့်ကဲ့သို့နုညံသိမ်ဝေသောကိုယ်နှုံနှလုံးရှိသည်လီအန္တဖြစ်ရ၏။ အနန္တိမာနိသာဇာတိကုတ္တစသည်ကုံယောင်မံခင်ထံတကဲ့သို့အခေါင်းပင့်မြောက်မမြင့်မောက်ပဲအောက်ကြနောက်ကြမံကိုနှိမ့်ချသည်လီအတ္တဖြစ်ရ၏။သံတုသကောစာယတလာဘသာရုပ္ပစသဖြင့်သံတောသာနေတည်းမလိလိစေပဲပစ္စည်းလေးပါး၌ရောင်ရဲသည်လီအတ္တဖြစ်ရ၏။သူဘရောစာကောင်းသောသို့သောသဘောမထမပြောကြပဲ ပေါ်မြပြန်သည်ရှားပြန်သည်ဟုမမြင်မဆိုသူကြီးညိုး၍လှူလိုသမျှရသမျှနှင့်မြတာပွေရေးအလေးအပေါအပြုတ်အမအယားယာ၌အစာမကျဲမွေးမြူလွယ်သည်လီအန္တဖြစ်ရ၏။
Amma geyzon sanava kamma bahira gu pisa taku mabyujaya kutwa dhani. Pepa jungye sunga dhuli neshe yemya abha matau. Zabipo chen zengan chouchen ya gu da ho bija lo jita do aapin. Niva do amu geysa shirili anta pheya yi. Dhanla huka ho disa. ตะโดนถั่ววนตะเป็นถั่วตวาจีเงญญาเกยเงญญาโตตะโดนถั่ววนตะเป็นถั่วตวาจีเงญญาโตสายันตอกยันเนไฉยันหุจันสีโตโตมะโบมูเวโกรนสังฆาอะจองกาลินตวาลาสะคังปาเมดันโตยะหันโตลีงะโตนิเป็นจิสีโตโตมะโบมูเวโกรนปริกราชิบาดาลิน ตวาลาโดอะมะลิยอเลยะตะจินปอบาโดอะเตมวยจินชีติลีอันตาภิยาอิตันเตนตริยอสานิฏฐายงอิฏฐายงเนจงลิงกะซาเตยานะลุงตุงลิยะฉิงลิยะฉิงมะเป็ดสีเปญิงเตโตเอ็งตริยชีติลีอันตาภิยาอิ ညောခေါ်ချင်နိုင်သည့်ရင့်ကျသောပညာရှိသည်လေအန္တာဖြစ်ရာ၏အံပကဘောဇာကိုမကြမ်းကြုတ်နှုတ်မကြမ်းခက်စိတ်မမြတ်သည်လေအန္တာဖြစ်ရာ၏ကုလေသူချင်းယောသဒါစီကလာသောဒါယကအမျိုးတို့၌အနန္တုကိတောစပစ္စည်းကိုမင်းလူကိုခင်လျက်ဂျင်းသားသမုပြုစုရေရောမရှင်းသောသဖြင့် เมมโมตเวตาจิงกินทีลีอันตาภิยาอิเยนาจินทุสะไรหุมะกองปุจิงจังปะเรดะวะกุงโนวิญญูจินซอญญินทีปัญญาชิโรทีอุปาวะเรยงอีโซอีทุปิฏโฐหุยลุชินอะปองมะจาจองเลอะจังจินซอเกจะกุงยาอิตันทุทุสยายสุมะกองหุโกกินสีโกสินโนกุฏฐานีเงญะโกโตลีนะสะอาสะเรมะปุมะจิงยา ตาปันตาจาขะสิงห์อุตตมอลงสงฆ์ตัตตวะทุติทุกขิโนวาโกละขันจังฉันตาจึงเนจิสงฆ์ดีละกังเขมีโนวาอันตระขะสิงห์กิญญีสวาภิเบหุปะมะชิกงดีละกังวนตุภิปาสิกงตรีทุกขิตันตาจัมมาปะกะติฉันตาเลอะชิจะทะภิญมิมีโกโกโซยาปิสงสังไนกงดีบะวนตุภิปาสิกงตรี ยิงเกสีขันธ์ทั้ง6ตัวอลงสงฆ์ก็ปานะปุฏฐานาบาลีบะตะบาขันธ์ยะชิโตตัตตวะโตติอัตถิตันติสิกงอิยิเมปิสัมปัสสัตตาอีกะทั้ง6ตัวตัตตวะโตติลีทุกขิตันตาจัมมาปะกะติฉันตาเลอะชิยะทะภิญมิมิโกโกโลยะปิสงสังไนกงมีบะวนตุผิดบาสิกงตรี อนวาเตตาอนิงเหโซสิญญะอจุญอจังมะชีกงโนเยตตาวาอจินโลภะโทสะโมหะสิ่งนั้นอสิทธิ์เปลี่ยนทะเพียงไถยันตงลุจินโกปุฏฐะโตปุถุชนติกขะปุคคโตติละกาอุเยทาวะระวะอจินโลภะโทสะโมหะสิ่งนั้นอสิทธิ์ไม่เปลี่ยนทะเพียงไถยันตงลุจินอลินมะชีปะกะติตาตีไนซวาโตยันตาทะเคนอะชินญะโตติละกาอุ ยีติวาวาจินโกศีลยาโตญุณกะสัตโตตัตตวะโตติละกังเยมันตวะอจินโกจี้มาโตงาเลิกสะโตเยตัตตวะเดิกะสกุภิญทานญินสะกังโตงเงงงติ่งชิงยุสิ้นมะจีจงลีละสวาปูยั่วสะโตตัตตวะโตติละกัง ยีทิฏฐาวาจิญญ์อัมญ์ผู้อทุตุโสตัตตวะโตติละกังยีอะทิฏฐาวาอัจญ์มะญญ์อัมญ์ผู้อทุตุโสตัตตวะโตติละกังดูริติยะตะเจตะเนเวไนวะตันติณีไทญะกุงโสยีตัตตวะอัจญ์ตัตตวะโตติละกังอวิดูริอนิอปาโกอนะไนวะตันติณีไทญะกุงโสยีตัตตวะอัจญ์ตัตตวะโตติละกังยีพุทธาวาจิญญ์บวะขะไน ชิดีโดยะหันนาชิญญะโตติละกังเยตังกะเวทีวาจินบวะขะไนชิยะอุญญีปุถุชนติกะปุคคโตติละกัง
ยิมิปิสัพพันตันตาอิยะลงสงสมมกุณไณโตบงโอกาสะตัตตวานันตะโรติลิทุกขิตันตาปุพังโสกามะยอกจะเวทุกขะมินะลาสิ่งณะลงฉันตาจะกงติบะวันตุภิปาสิกงตะติณะปะโรปะรังนิกุมเวทานาติมิญญีตะกัตตะสีนังกินสิญาโรตะนาปะติกะติญญานิญญะมิญญะตะทุกขะมิเสยะ ဘရောတဝံတော်သူသည်ဘရောတဝံတော်သူကိုနာနိကုပေတယံမိစနမံကြီးတည့်၍အမျက်ပွားကမထွက်မပါစေတည်းကာတသိတစုံတစ်ခုသောအမှုကိစ္စတစုံတစ်ခုသောအရာဌာနနိုင်မှာမှနန္တောသူကဘာကိုကိဉ္စီဇုစင်မတ္တာနိငယ်မြဗျာရောသနာလွန်စွာဆင်းရဲအောင်ညှင်းဆဲချုပ်ချယ်လိုသောကိုနှုတ်ခြင်း၎င်း ပတိကသင်ညာခယံတူပွားညူတာသောစိတ်ဖြင့်၎င်းနာတိမင်းကြီးဒါလေးမြတ်တိုက်သူမဟုတ်၍မကြည်ပြူးမယုသေးမထေမဲ့မြင်မပြုပါစေသတည်းအင်းညာမင်းညာသာရောထွေရှက်တင်သောဝန်ပေါင်းသိအချင်းချင်းဤဒုက္ခဆင်းရဲဒုက္ခရောက်ရမည်ကိုနာဧစီယအလိုမရှိပါစေသတည်း မာတာယာတဏိယံဗုဒ္ဓမာယုသာဧကဗုဒ္ဓမနုရခေဧဝံမိသဗ္ဗဗုဒ္ဓေသူမာနတံဘာဝေယအပရိမာဏံမာတာသမိသ၌ကြီးထွားစေလို့ဖတ်တဲ့ဘိုးရွေ့ပြမစိုးစုံစကိုထုံလေးရှိသောဂုံကျေးဇူးရှင်မွေးမိခင်သည်နိယံဗုဒ္ဓံမိမိရှင်၌ဖြစ်သောဧကဗုဒ္ဓံအရေကိုလွှားအသားကိုခွဲ အယုဆွဲအောင်ငင်းမြန်လာစွာကရုဏာနှင့်မေတ္တာဘလဝချစ်ပါလာသောဖွာစနုနယ်တယောက်ထီသောသာတငယ်ကိုအာယုသာဇီဝိတိန်တရေတည်ငြိမ်စေလိုသောကြောင့်အနုရခေယတာပိုက်ပိုက်ထွေထွေနှုတ်ယူကြွေ၍မအေးစေရမပူရပဲနိညာမချရင်ဝဲထား၍လူလမ်းမြောက်အောင်ကြံဆောင်ထွေထွေဆောင်းလျှောက်လေတကဲ့သို့ ဧဝံပိတ္တာထူရင်ဝေမွေးပွားတယောက်သားကိုသနာကြည်ပြူဆောင်းလျှောက်သောအတူသာလင်သဗ္ဗဗုဒ္ဓေသူခသိဟုတ်သောအလုံးစုံသောသတ္တဝါတို့၌အပရိမာဏံသရယသတ္တဝါနေယအမှတ်အပိုင်းအတိုင်းအရှိမရှိသောမာနတံကမ္ပဋာယိမတိန်ကိုနိုင်သောတအိမ်မှယွန်ဆိုင်ဖြီးထူစီသောရေကဲ့သို့ ဒရွေဒွေယူစီသောမေတ္တာစေကိုဘာဝေယဘာဝေယအပံတလဲလဲအမြင်နိစ္စနိညာမကွာပွားစေဟာဤမေတ္တံသဗ္ဗလောကသမိမာနတံဘာဝေယအပရိမာဏံဥဒ္ဒံဒောသတိရိယံသအသံဘာတံအဝေရမသဗ္ဗတံဥဒ္ဒံအထက်ကိုမူဘဝဟုသောအရူပ၄ခု၌၎င်း အဒောသအဝိဇိမလျောက်ကပြအသောအောက်ကာမတဆယ်တပုံ၌၎င်းဒီရိယံသာဖီလာယက်သူအလေဟုသာယူပတဆယ်၆ပုံ၌၎င်းသဗ္ဗလောကသမိယကျင်းအဖြင့်သုံးပါအကျေအဖြင့်၃၀တပုံအလုံးစုံသောလောက၌အတံပါတံပိုင်းချလွတ်ကင်းကျေဝန်စွာတော့မကျင်းမြောင်းသော အဝေရံဣဇ္ဇတဗေဒံကိုတွင်းရမရှိသောအတပတံဗေဒဗေဒံအပယံမရှိသောအပရိမာဏံသတ္တဝါနေယအမအပိုင်းအတိုင်းအရှိမရှိသောမေတ္တံဒေါသယင်ညင်ညီကြီးမတင်ကြင်စင်သဖြင့်ချစ်ခင်လင်းရသောသဘောရှိသောမာနတံကမ္ပဋာယိမတိန်ကိုနိုင်သောတအိမ်မှယွန်ဆိုင်ချီထူစီသောရေကဲ့သို့ တရွေဒီယုစီသောမေတ္တာစိတ်ကိုဘာဝေယဘာဝေယအပံတလဲလဲအမြင့်မကွာပွားများရာဤဣဒံသရဏိသိန်တော်ဝတရားနောယဝတ္တသဝိဒမေတောဣဒံသတိန်ဒိဋ္ဌေယပြမမေတံဝိဟာရမိဒမာဟုဣဒံဒိဋ္ဌံတော်ဝရတ်တော်၎င်းသရံသရံတော်ဝသွားတော်၎င်းနိသိန်တော်ဝထိုင်နေတော်၎င်းတရားနောဝလျှောင်းတော်၎င်း ยาวดาจิญญะลောက်သောကာလပတ်လုံးဝိဒမိတောကိုစိတ်ကြည်လင်အိတ်ချင်းငိုင်းကြီးခြင်းမှကင်းသည်အတ္တဟောတိဖြစ်၏ဒါဝဒါထိုးမြတ်လောက်သောကာလပတ်လုံးဣဒံတတိန်ထိုးမေတ္တာနှင့်ရှင်သောတတိကိုအတိတ်ရာမြင်မကွာဆောက်ကြရ၏ဣဒအီသာသနာတော်၌
ဧတံဝိဟာရံတို့၄ပါးဣရိယာပုတ်တိုင်းမှာပဲမေတ္တာကမ္မဋ္ဌာန်းစည်းပြန်ကြရင်းနေထိုင်ရင်းကိုမြမံသူယုတ်ကိုယုတ်တို့ပွားစေတလွန်ထူးမြတ်သောဝိဟာရံ၄ခြင်းဟူ၍ဗုဒ္ဓဘုရားရှင်တို့သည်အာဟုချိမံသကဟောကြတော်မူကြလေကုန်၏ဒိဋ္ဌိံသံနုဘကမ္မသီလဝါဒန္တနေနသံပန်သော ကာမေသူဝိနေယကေတံနာယိသာတုကပ္ပတေယပုနာရေတိသောတုမေတ္တာကမ္မထံစီပြံရှေရှုနေထိုင်သောသူသည်ဒိဋ္ဌိံသာပေပုံတွင်နေကုန်ဆင်းလက်တံသောမာယုံဖောက်ပြန်သည့်အယူတို့လီအနုဘကံမမကမရောက်မှု၍သီလဝါလောကီသီလတိကြီးရသည်တဲ့ဤပဇွာပိထူးမြတ်စင်ကြသောလောကုတ္တရာသီလရှိသည်ဖြစ်၍ ဒန္တနေနာမဖောက်မပြန်သိမြင်တတ်သောမေညာနှင့်သံပန်သောအပြည့်စုံလျက်ကာမိသူဘုံသုံးပါးလုံးပြည့်စုံခြင်းမူသင်္ကာရအစုတည်ဟုသောဝတ္ထုကာမတို့၌ဝါဘောကသံပတ္တိဘဝသံပတ္တိရရှိသည်မြတ်နှစ်သက်ခြင်းပြုအပ်သောဝတ္ထုကာမတို့၌ဂေရံကာမိသန္တာကိလေသာကာမဖြင့်တောင့်တမင်မောတွေ့တာခြင်းသဘောကိုဝိနည်းရပယ်ဖြောက်၍ ဇာတုအကဲမလွယ်မြဲဧကမံစင်စေအဖြင့်ပုဏ္ဏဒုက္ခောက်တဗံကမ္မတိယံအမိဝံကောင်လွန်ခြင်းမြောင်ရ၌ပြောင်းတခွေခွေပဋိသန္တိနေခြင်းသို့၌ဤအတိဧကံစင်စေမရောက်ရပေလတံမေတ္တာသုတ်တံအိနိုးချမ်းသာယုတ်မှမမဲ့နှစ်သက်လူနတ်ဆောင်မှန်နှမြစိတ်ကမနှံစိတ်ပြန့်ဒီကြီးလာသည်မျက်နာ သေးဇမဟုဆက်တပြားစေကောင်းကျိုးကိုဖြစ်စေတတ်သောမေတ္တာသုတ်ပရိဒေါတိနေတိတံကြည်ပြီးဆုံးလေပြီမေတ္တာသုတ်ညီကုန်းကျုပ်အာတိသလင်္ကာဘိယသိတိအိတိရာဇသဗ္ဗသမိုက်ရှူလံလိုက်၍ရရေချီရေစေဝမန္တရာလံမမြာကိုဆွမ်းအားလျောစွာပြုလုပ်ပါလိ ဥပါဒံယဥပ္ပခြေ၍သင်္ဂုတ်ကိုယ်ဝင်တစေခြင်းသို့ပုံကျင်းတခံသံသီကျွေးကြိုက်ကြီးနင်းကြိုက်သို့တိုက်ဆိုင်ဆုံးတွေ့ကြုံကြွေကိုစေတတိသာထင်းသက်စွာ၏ဝိဇာမယိတကိုဟိကြောင့်တစိတ်တည်းကဗာမြေတဲ့တလေတယောက်ပေါက်သူပေါက်လေ အောင်းနာစေဝမန္တရာကြောင့်မန္တလူရာကာမဂုံအာယုံချလုံးမွေလျောရပါသောလိကယောကမီလောလိကိန်းလိုက်အစင်းတက်၍မိမ့်မိုက်ပြီးလင်မုံမှန်ဝင်၏အစင်းမြစ်ချေမဖြစ်လေဘူးဧကံချေကံခုမြင်ငါအကျဉ်သူမှငွေသပြားကို ဖွေရှာတိုင်းရထိုသူမလင်ပြာသိတိစိတ်ရှိမနှောင်ကြံတိုင်းချောင်းဤထို့ကြောင့်သက်သက်ညနှပွန်စေအနုစေကိုရေးကြိုက်ပင်မလိုက်ခြင်းလက်တွင်တွင်ဝေးစာရအောင်သာရှာလွန်လူပါလေကျန်လာတယုတ်ပြီးရချုပ်က ဘုဂဝတ္တနိဝသေနပစ္စုပန္နာဟိတေနဝသင်္စွာသစ်သစ်အင်္ဂါနိနိမေတ္တာယခောဘိကဝေစေတောဝိမု ക്തി ယအာဟိဝိတာယဘာဝိတာယဘဟုလီကတာယယာနိကတာယဝတုကတာယအနုဋ္ဌိတာယပရိစီတာယဧကာဒသအာနိသံသာပါတိကင်္ခာဒေသနာကို ဝေချာပိုင်ချာနှလုံးသားယူအမြာလူကိုချစ်စေလိုကယမစုစိတ်ယုံမဖိတ်ဖဲတဒေဒူဘူးလေးတို့ယူကြည့်သူမဒီမာသုံးတိတ်ချာ၍မေတ္တာပွားကြစေကုန်သော